ໃຕ້ດິນ ເຄີຍນັ່ງບໍ່? ບໍ່ເຄີຍ. ບໍ່ເຄີຍ. ສາວຜູ້ໄທເຄີຍໄປນັ່ງເທື່ອໜຶ່ງເນາະ. ບໍ່ເຄີຍ ຄັ້ງແລກໃນຊີວິດເລີຍບໍ່ນີ້? ແມ່ນ ຄັ້ງແລກໃນຊີວິດເລີຍ. ຮູ້ສຶກແນວໃດ? ຮູ້ສຶກຕື່ນເຕັ້ນແຮງ. ຕື່ນເຕັ້ນແຮງເລີຍ. ແມ່ນ. ເປັນຄືກັນກັບສາວ ເຄີຍນັ່ງເລີຍ ເຄີຍເຫັນ ຍັງບໍ່ເຄີຍເຫັນເລີຍ. ມື້ນີ້ຊິໄດ້ໄປເຫັນ ແລ້ວກໍຊິໄດ້ໄປນັ່ງນຳກັນ ພີ່ນ້ອງສາວລາວ. ຕື່ນເຕັ້ນຫຼາຍເນາະ ຕອນນີ້ກໍນັ່ງລົດເມໄປເນາະ. ເອົາ ເປັນຈັ່ງໃດກໍຝາກກົດໄລ ກົດແຊ ກົດຕິດຕາມ ແລ້ວກໍມາເຈີເຮືອນສາວຜູ້ໄທເດີ. ສະໜັບສະໜູນສາວແມ່ລ້ຽງດ່ຽວດ້ວຍການກົດຊຸບເປີແຟັງເນາະ ຊຸບເປີແຟັງ ຫຼື ຊຸບເປີແຟັງ ກໍບໍ່ຮູ້ເນາະ ເວົ້າຜິດກໍຂໍໂທດ. ໄປກັບເຂົາອ້າຍຕົ້ນ ແລ້ວກໍມີ FC ມານຳເນາະ FC ເພິ່ນມາຈາກຂອນແກ່ນເນາະ ເພິ່ນພາທ່ຽວເນາະ ກັບອ້າຍຍອດ ໄປກັບອ້າຍຍອດ ອ້າຍແຈມແດ່ເນາະ. ເອົາ ເປັນຈັ່ງໃດ ຝາກຕິດຕາມຮັບຊົມຕອນຕໍ່ໄປ ຕອນຊິຮອດສະຖານີລົດໄຟເນາະ ແລ້ວກໍໄປຕິດຕາມເບິ່ງຄວາມຕື່ນເຕັ້ນຂອງຊາວລາວ ຊາວຊອນສະຫວັນເນາະ. ຕອນນີ້ກໍເຖິງສະຖານີລົດໄຟແລ້ວທຸກຄົນ ກຳລັງໄປຊື້ຕົ໋ວຢູ່. ເປັນຈັ່ງໃດ ຊິໄດ້ນັ່ງລົດໄຟແລ້ວ? ຕື່ນເຕັ້ນ. ຕື່ນເຕັ້ນບໍ່? ແມ່ນ. ໂອ້ຍ ດີໃຈແຮງ. ດີໃຈ. ຕື່ນເຕັ້ນອີ່ຫຼີເນາະ. ແຄ່ຂຶ້ນລິບກໍຕື່ນເຕັ້ນແລ້ວ. ເມື່ອກີ້ນີ້ຂຶ້ນລິບເລີຍ ເມື່ອກີ້ນີ້. ແມ່ນ. ມາຫຼາຍຄົນຢູ່ພີ່ນ້ອງ. ເພື່ອນສາວຜູ້ໄທນີ້ສະດຸດເລີຍພີ່ນ້ອງ ຂຶ້ນບັນໄດເລື່ອນ. ເຕັ້ນອີ່ຫຼີເດ້ ເຕັ້ນຈົນເຫື່ອອອກ. ເຫັນບໍ່ ລົດໄຟມາແລ້ວ. ໂອ້ ເຫັນບໍ່ ລົດໄຟ. ເຫັນ ອ້າຍກໍເຄີຍເຫັນ. ແມ່ນ ເຄີຍເຫັນແຕ່ແບບຢູ່ໄກໆ ບໍ່ເຄີຍມາໃກ້ຂະໜາດນີ້. ກໍເຫັນແຕ່ຢູ່ໂທລະທັດເນາະ. ແມ່ນ. ກໍຢູ່ຄລິບ. ເປັນຄັ້ງທີສອງແລ້ວ ແຕ່ວ່າ ກໍດີໃຈຫຼາຍທີ່ໄດ້ມາເຫັນເລີຍ. ສະຫວັດດີຄັບ ສະຫວັດດີ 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 ສະຫວັດດີຄ່ະປ້າ ສະຫວັດດີ. ປ້າເພິ່ນຊິພາມານັ່ງລົດໄຟພີ່ນ້ອງ. ລົດໄຟໄປໃສ? FC ເນາະ ຖ້າຄັນວ່າບໍ່ເຮັດຢູທູບບໍ່ຫຍັງ ກໍຄືຊິບໍ່ມີໂອກາດໄດ້ເຫັນປ້າເນາະ. ຂອບໃຈຫຼາຍໆເດີປ້າເດີ ທີ່ພາມາທ່ຽວ ມາເຫັນລົດໄຟຟ້າເນາະ ເຫັນຄວາມຈະເລີນຮຸ່ງເຮືອງຂອງເມືອງໄທ. ຊິໄປໃສເກາະມື້ນີ້ນະ? ໄປໃສເກາະ? ມື້ນີ້ຈະໄປໃສ? ໄອຄອນສະຫຍາມ. ໄອຄອນສະຫຍາມ. ອໍ ຈະໄປໄອຄອນສະຫຍາມ. ບໍ່ເຄີຍເຫັນຈັກເທື່ອເດ້. ຢູທູບເດ້ ເປັນຄົນພາໄປ ໃຫ້ຢູທູບພາໄປ. ໃຫ້ຢູທູບພາໄປ ແຕ່ໜູນະໄມ່ເຄີຍໄປໄອຄອນສະຫຍາມເລີຍ. ເອົ້າ ວ່າຈະໄປເດ້. ວ່າຈະໃຫ້ປ້າພາໄປ. ໄດ້ ໄດ້ ຖາມເຂົາເອົາ. ຄ່ະ ຖາມເອົາເນາະ ຄົນໄທໃຈດີ. ປ້າ ຂະໜາດປ້າຍັງໃຈດີເລີຍເດ້ ພາມານັ່ງລົດໄຟ. ປ້ານີ້ເປັນຄົນໄທທຸກຄົນເລີຍ. ໃຊ່ຄ່ະ. ຫຼືວ່າພະມ້າ? ກໍປ້າເປັນຄົນໄທນັ້ນແຫຼະ ຖືວ່າເປັນໃຈດີ ແລ້ວກໍແບບຊ່ວຍເຫຼືອຊັບພອດເນາະ. ຂອບໃຈປ້າເດີ. ຊັບພອດການເດີນທາງ. ຄ່ະ ຊັບພອດການເດີນທາງ. ຂອບໃຈຫຼາຍໆ ຂອບຄຸນຄ່ະ. ວ້າວ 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 ລົດໄຟມາແລ້ວ. ເປັນຈັ່ງໃດຜູ້ສາວ? ຕື່ນເຕັ້ນ. ຕື່ນເຕັ້ນ. ເຫື່ອອອກເລີຍ. ອະໄລເຫລອ? ໄຟໄໝ້ບໍ? ຍັງໄງຄວາມຮູ້ສຶກນັ່ງລົດໄຟ? ຕື່ນເຕັ້ນ ຍັງບໍ່ຫາຍ. ຕື່ນເຕັ້ນ ເຕັ້ນຈົນມືເຢັນໄປເບິດ. ເຂົ້າໄປໃນລົດໄຟນະ ຮູ້ສຶກຍັງໄງ? ຮູ້ສຶກແບບວິວສວຍມາກ ມອງໄປຂ້າງນອກ ແລ້ວກໍລົດໄຟກໍຕື່ນເຕັ້ນ ບອກໄມ່ຖືກເລີຍ ອາກາດກໍເຢັນ ວິວຂ້າງນອກສວຍ ບໍ່? ຊອບມາກເລີຍ ເນາະ. ວິວຂ້າງນອກນີ້ສວຍງາມເລີຍ. ຄັ້ງແລກໃນຊີວິດເປັນຈັ່ງໃດ ດີໃຈບໍ່? ຕື່ນເຕັ້ນແຮງ. ແມ່ນ ຕື່ນເຕັ້ນ ວິວ ບໍ່ຫາຍເລີຍຕອນນີ້ນະ ຂາຈົນສັ່ນ ຂາຈົນສັ່ນ ຂາຈົນສັ່ນວ່າຊັ້ນ. ເອົາ ພີ່ນ້ອງ ຕື່ນເຕັ້ນຫຼາຍ ແລ້ວກໍແບບຫຼຽວອອກໄປຂ້າງນອກນີ້ ຊິເຫັນແບບວິວເນາະ ແບບວິວງາມ ເຫັນຫຼາຍຢ່າງແຮງອີ່ຫຼີ. ຖ້ານັ່ງລົດໄຟໃຕ້ດິນນີ້ຊິແຕກຕ່າງເດ້ ນັ່ງລົດໄຟໃຕ້ດິນນະ. ດຽວໄປຕິດຕາມຕໍ່ໄປວ່າ ແລ້ວໄປຕິດຕາມ ໄດ້ເດີທຸກຄົນ. ແມ່ນໆ ຕິດຕາມຕອນຕໍ່ໄປເນາະ ຕອນທີ່ນັ່ງລົດໄຟໃຕ້ດິນນີ້ ຄວາມຮູ້ສຶກຊິເປັນຈັ່ງໃດ. ຕອນນີ້ກໍຄືລົງຈາກລົດໄຟແລ້ວພີ່ນ້ອງ ຈະໄປນັ່ງລົດໄຟອີກ ນັ່ງມາໄດ້ກໍຈະເຖິງໄອຄອນສະຫຍາມ. ນັ່ງລົດໄຟສອງສະຖານີ ສະຖານີທີສາມກໍຊິຮອດເນາະ. ໄປຍັງໄງເຫລອ? ກໍເອົາອັນນີ້ແປະໃສ່ນະ. ເປັນຈັ່ງໃດ? ເປັນການສຸດທ້າຍເຮົາຄືນບັດ ເພາະເຮົາບໍ່ໄດ້ຊື້ແບບວັນເດເດ້. ອໍ ເຮົາວັນເດແນ່ວ່າເຮົາໄປກັບໄດ້. ນັ້ນບໍ່? ໃບຫຍັງອັນນີ້ນະ? ສາຍສີທອງ. ສາຍສີທອງ. ຂອບຄຸນຄ່ະ. ສາຍສີທອງ ມັນ ລົດໄຟມີລໍ້ ມີແບບລໍ້ກໍ ມີຄົນຂັບບໍ່? ຮະ? ລໍ້ ໃຊ່ ລໍ້ລົດເລີຍນະ ບໍ່ໄດ້ເປັນແບບເປັນລາງທີ່ໄດ ແບບເປັນລໍ້ລົດບໍ່? ໂອ້ ຫາກະຊິເຄີຍເຫັນເດ້ນີ້ນະ. ແປະຈັ່ງໃດລະບັດນີ້? ສາວລາວ ເປັນຍັງໄງ? ດຽວນີ້ກະຊິນໆແດ່ແລ້ວພີ່ນ້ອງເອີຍ ຊິນໆ ຂຶ້ນ ຫົວຄັນຍັງອີກ ຕະກີ້ນະຢ້ານນະ. ວ້າວ ເອົ້າ ເອົ້າ ລົດໄຟຄືເປັນແບບນີ້? ເຫັນບໍ່ ທີ່ບອກແລ້ວ ສາຍສີທອງເຂົາຈະເປັນແບບນີ້. ຄັ້ງແລກໃນຊີວິດເລີຍໄດ໋ ທີ່ໄດ້ເຫັນແບບນີ້ນະ. ເຄີຍເຫັນແຕ່ລົດໄຟແບບໄຕ່ເປັນລາງ. ວ້າວ ເຮົາເບິ່ງໜັງ ແມ່ນ ຄືເຮົາເບິ່ງລະຄອນນີ້ເນາະ. ແຮງເດ້ທຸກຄົນ ແບບເຫັນງາມອີ່ຫຼີ. ນີ້ແຫຼະ ເຮັດໃຫ້ວ້າວ ໂອ້ ສູງບໍ່ ສູງບໍ່ ສູງ ວ້າວ ວ້າວ ພີ່ນ້ອງ ຕຶກສູງອີ່ຫຼີອະລໍນະ. ເຕັ້ນແຮງກວ່ານີ້ກໍນີ້ ສາວບ້ານນອກ ສາວບ້ານນອກຂອງນາ. ຈະເລີນສິ່ງໄລອີກເນາະ. ເອົາ ເບິ່ງນີ້ ອັນນັ້ນມັນ ເອົ້າ ອັນນັ້ນມັນຄືຂະຫຍັບເອງບໍ່? ຂະຫຍັບເອງໄດ້ ເຫັນບໍ່? ໂອ້ໂຫ ເທັກໂນໂລຊີແຫຼະ ນີ້ຄືເທັກໂນໂລຊີເດ້ນີ້. ຖ້າບ້ານເຮົານີ້ ຈະໃຫ້ມັນຂະຫຍັບ ຕ້ອງເອົາມື ຕ້ອງເອົາຄົນໄດ້ໄປຫຍິບນີ້ເນາະ. ບ້ານເຮົາມັນບໍ່ມີເດ້ເນາະ. ແມ່ນ ບໍ່ມີແບບນີ້. ວ້າ ປະເທດເພິ່ນສຸດຍອດເດີ ໄທແລນນະ ກ້າວໄກທີ່ສຸດເລີຍພີ່ນ້ອງ ເລື່ອງເທັກໂນໂລຊີເພິ່ນເນາະ. ແມ່ນ ນ້ອງສອນບໍ່ເຄີຍຂຶ້ນລົດໄຟຈັກເທື່ອທຸກຄົນ ຂຶ້ນແລ້ວຮູ້ສຶກວ່າລອຍຢູ່ໃນກາງອາກາດເລີຍທຸກຄົນ ເຫັນວິວ ຄວາມຮູ້ສຶກນະ ແຮງ ແມ່ນເນາະ ສູງແຮງອີ່ຫຼີທຸກຄົນ. ຄັ້ງແລກໃນຊີວິດເລີຍທຸກຄົນ. ລໍ້ເພິ່ນແລ່ນນີ້ບໍ່ຕົກໄດ້ເລີຍ ເປັນຫຍັງຄືເກັ່ງແທ້? ແມ່ນ ເກັ່ງບໍ່? ເກັ່ງ ເກັ່ງຫຼາຍ ເພິ່ນຄືເກັ່ງອີ່ຫຼີ. ນີ້ແຫຼະ ເພິ່ນມີລັອກ ເພິ່ນມີລັອກຕ່າງ ລັອກໄວ້. ໂອ້ ເພິ່ນມີລັອກໄວ້ບໍ່? ແມ່ນ ຖ້າເກີດວ່າ ວ້າ ພີ່ນ້ອງ ເອົາ ເດ້ ສິ່ງທີ່ແບບໂຕແບບຂະຫຍັບເອງນະ ເພິ່ນເວໄປຈັ່ງຊັ້ນ. ໄດ້ ມີຄວາມສະຫຼາດ. ທຸກຢ່າງຂອງຊາວໄຮ່ ຄືວ່າມາຄັ້ງແລກ ສຸດຍອດເລີຍພີ່ນ້ອງ ຫຼາຍໆ ໃຫ້ວ່າທ່ຽວຫຼາຍໆດອກ ແຕ່ວ່າໃຫ້ຫຼາຍໄວ້ທ່ຽວບັດ ໄດ້ເຫັນຮູບໄປນຳ ບັດພໍໄດ້ພາອອລ່າມາ ແລ້ວກໍຊິພາອອລ່າມາຫານັ່ງຫັ້ນນະ ມາຫາທ່ຽວ ວິວເນາະ ສວຍງາມມາກເລີຍທຸກຄົນ. ສຳລັບຄລິບນີ້ກໍ ນ້ອງສາວອ້າຍແຈັບ ສຸດຍອດອີ່ຫຼີ ສຸດຍອດອີ່ຫຼີ ສຸດຍອດອີ່ຫຼີ. ສຳລັບເປັນຈັ່ງໃດ ວິວງາມອີ່ຫຼີເນາະ ງາມແຮງພີ່ນ້ອງ. ສາວສອນບໍ່ຄິດວ່າຊິໄດ້ມາເຫັນແບບນີ້ ແລ້ວກໍຊິໄດ້ມາຂຶ້ນລົດໄຟ ມາຂຶ້ນລົດໄຟຄັ້ງແລກ ຕື່ນເຕັ້ນແຮງພີ່ນ້ອງ ຕື່ນເຕັ້ນທີ່ສຸດເລີຍ ຂະໜາດສາວຜູ້ໄທກໍຍັງບໍ່ເຄີຍເຫັນເດ້ແບບນີ້ ລົດມີລໍ້ ເປັນລໍ້ເນາະ ແບບເມືອງໄທເພິ່ນເກັ່ງອີ່ຫຼີ ສຸດຍອດອີ່ຫຼີ. ແມ່ນ ເພິ່ນພັດທະນາໄປແບບກ້າວກະໂດດແຮງພີ່ນ້ອງ. ແມ່ນ ສຸດຍອດເລີຍ. ເອົາ ສຳລັບຄລິບນີ້ ສາວຜູ້ໄທກໍຊິໄດ້ຈົບຄລິບໄວ້ພຽງເທົ່ານີ້ເດີ. ສະບາຍດີ ສະບາຍດີ ຂອບໃຈສາວສອນ ພໍ້ກັນໃນຄລິບໜ້າເນາະ ໃນໄອຄອນສະຫຍາມ ພີ່ນ້ອງຊິຕື່ນເຕັ້ນຂະໜາດໃດ. ບາຍບາຍ.